ଏଇଟା ଗଦଗଦ ଯାଉଛେ କୀର୍ତ୍ତନ, ବୁଝଲୁ? ହଁ, ଚାଲୁ। ନିର୍ବନ୍ଧ ହେବ କି? ସଖା। ଆରେ ପିଲା ଦେଖଉଛେ। ପିଲା ଦେଖାଲେ କାଁ କରୁ? ନିକରଉଛନ୍ ତ। ବାବୁରେ। ପିଲା ବୋଇଲେ ଟୁକେଲ ପାଟିରେ ନିକରଉଛନ୍। ଆର୍ ଗୁଟେ କଥା, ଆମର୍ ପିଲା ଦେଖୁଛ, ଆର୍ ଥପାପାଲିରୁ କାଣା ଯେ ନିକଲେ ଦେବ, ଖେଦି ଦେଲେ କାଁ ଯେ ଥପାପାଲିରୁ? ଲାଜ ନାଇଁ ଲାଗବାର୍ କେ? ଟୁକେଲ ପାଟି ବୋଲୁଛ ଆର୍ ପିଲା ନଇ କରି ଯାଉଛ। ଆରେ ମୋର୍ ଗାଁ ନାଁ ଦଉଛ ସେନ ଜଉରା ଭଉରା ବୋଲି କରି। ଲାଜ ଲାଗବାର୍ କଥା। ମୋର୍ ଗାଁ ନାଁ ରେ ନାଇଁ ତମେ କୀର୍ତ୍ତନ ଧଇଲେ। ତୋର୍ ଯଦି ଦମ୍ ଅଛେ, ତୋର୍ ଯଦି ଦମ୍ ଅଛେ ବୋଲେ ସିଧେ ନା ଲା। ଗାହକ ନିକେ କାହେଲା ଲାଗି ଯାଉଛୁ? ହଁ, ତୋର୍ ଡୁମରିକେ କାଣା କାଣା କହେଲୁ? ହେତର୍ ଲାଗି କହେସି, ଯେତକିରି ଲୋକ୍ ସେତକିରେ ରହେଲେ ଇଜ୍ଜତ ନାଇଁ ଯା ସରି। ଯେତକିରି ଲୋକ୍ ସେତକିରେ ରହେଲେ ଇଜ୍ଜତ ନାଇଁ ଯା ସରି। ଚଟିଆ ହେଇକି ଠେଲକୋ ଗିଲଲେ ଟୁଣ ହେଇଯିବା ଫାରି ବୋଇଲା। କାଁ ବୋଲୁଛେ? ଆରେ ସୂକ୍ଷ୍ମ କାଠ ହୋଇ ଭସ୍ମ ହେବା ପାଇଁ ଅଗ୍ନି ସଙ୍ଗେ କରୁ କିଆଁ ବାଦ? ବେଶ। ସୂକ୍ଷ୍ମ କାଠ ହୋଇ ଭସ୍ମ ହେବା ପାଇଁ ଅଗ୍ନି ସଙ୍ଗେ କିଆଁ କରୁ ବାଦ? ବେଶ। ଆରେ ଭାଷା ଜ୍ଞାନ ତତେ ଜଣା ନାହିଁ କୁଞ୍ଜ, ପିଉଅଛୁ ଦେଶୀ ମଦ। କାକରେ କା ଢାଲ ବିଲବା ବର୍ଷା ନାଇଁ ହେଲେ। ଜାଣିଛୁ ଅଗ୍ନି ଆଇଲେ ପୁରା ଭସ୍ମ ହେଇଯିବୁ। ଶୁନ୍ ତ, କାକରେ କା ଢାଲ ବିଲବା ବର୍ଷା ନାଇଁ ହେଲେ, ଆଁ? କାକରେ କା ଢାଲ ବିଲବା ବର୍ଷା ନାଇଁ ହେଲେ। ଆର୍ ଇମାନେ ଭାତ ରାନ୍ଧବେ, ଭଟକି ଭଟକା ଭାତ ରାନ୍ଧବେ, ସିଗନ୍ ନାଇଁ ପୁଛଲେ। ସିଗନ୍ ନାଇଁ ପୁଛଲେ ବଲ୍। ଆଁ? ସିଗନ୍ ଥିପି ଯାଉଛେ। ପିଲେ! କାଁ ବୋଲଛେ? କୁଆ କାଁ କୋଇଲି ହେବାରେ? ଇଟା ପରେ ସେ କୁଇଲି, ଯେନ୍ ବିଷୟ ଗାଉଛେ ଯେ ତ ନାଇଁ କହନ। କାଠି ନାଇଁ କରବାର ଦାଁତ। ଗୁହୁରି ମାଛି ମାନେ ଗଲେ ପଲେଇ ଯାଉଛନ୍ ତାର ଗାନା ଶୁନି କରି। ହେ, କାଠି ନାଇଁ କରବାର ଦାଁତ ଦେଖଉଛେ, ଦେଖ ନ। ଏ ପିଲେ! ଆରେ ଉଛଲି ଗଲା ଗୁରସ୍ ଦେଖ, ପଡ଼ିଗଲା ଚୁଲିରେ। କେତେ ସୁରେ ଚାଲି, ମୋର ମଲମଲି, କେତେ ହେ ସୁରେ ଚାଲି। ଆରେ କେତେ ହେ ସୁରେ ଚାଲି, ଏ ମୋର ମଲମଲି ରେ, ମଲମଲି ରେ, ମଲମଲି ରେ, ମଲମଲି ରେ, ମଲମଲି। କେତେ ହେ ସୁରେ ଚାଲି। ଏ ପିଲେ। ଆରେ ଉଛଲି ଗଲା ଗୁରସ୍ ଦେଖ, ପଡ଼ିଗଲା ଚୁଲିରେ। କେତେ ହେ ସୁରେ ଚାଲି, ମୋର ମଲମଲି, କେତେ ହେ ସୁରେ ଚାଲି। ଏ ଉଛଲି ଗଲା ଗୁରସ୍ ଦେଖ, ପଡ଼ିଗଲା ଚୁଲିରେ। କେତେ ହେ ସୁରେ ଚାଲି, ମୋର ମଲମଲି, କେତେ ହେ ସୁରେ ଚାଲି। ଯତ୍ ସକାଲ ପାଉଥିବା ତତ୍ ନାଚି ଯାଉଥିବା ବୋଲଛି। ଏନ୍ତା କାଁ? ହଁ। ଇଟା ପରେ ସେ ମାଗର ଜୁରି। ଏନ୍ତା ମୁଡ ଦେଖିଆ ପକାମି ବାଡ଼ି ବୋଇଲେ କିନି, ଏକ ପ୍ରକାର ଡାଙ୍ଗ ହେଇଯିବା। କାଁ ବୋଲଛେ? ଆରେ ଚରଣ ଜୁଡ଼ି ମୁଡ଼େ ବାଡ଼ି ମୁଇଁ ବୋଇଲେ ମୁଇଁ ପଡ଼ି ମୁଇଁ। ଜୁଡ଼ି ମୁଡ଼େ ବାଡ଼ି ମୁଇଁ ବୋଇଲେ ମୁଇଁ ପଡ଼ି, ଚରଣ ଜୁଡ଼ି ମୁଡ଼େ ବାଡ଼ି ମୁଇଁ ବୋଇଲେ ମୁଇଁ ପଡ଼ି। ଏ ବୋ, ଆରେ କେତେ ହେ ସୁରେ ଚାଲି, ଓ ମଲମଲି, କେତେ ହେ ସୁରେ ଚାଲି। କେତେ ହେ ସୁରେ ଚାଲି, ମୋର ମଲମଲି, କେତେ ହେ ସୁରେ ଚାଲି। କେତେ ହେ ସୁରେ ଚାଲି, ମୋର ମଲମଲି, କେତେ ହେ ସୁରେ ଚାଲି। କେତେ ହେ ସୁରେ ଚାଲି, ମୋର ମଲମଲି, କେତେ ହେ ସୁରେ ଚାଲି। କେତେ ହେ ସୁରେ ଚାଲି, ମୋର ମଲମଲି, କେତେ ହେ ସୁରେ ଚାଲି। କେତେ ହେ ସୁରେ ଚାଲି, ମୋର ମଲମଲି, କେତେ ହେ ସୁରେ ଚାଲି। କେତେ ହେ ସୁରେ ଚାଲି, ମୋର ମଲମଲି, କେତେ ହେ ସୁରେ ଚାଲି। ଡବଲ ଇଞ୍ଜିନ, ଡବଲ ଇଞ୍ଜିନ, ମୋଦି ସରକାର, ମୋଦି ସରକାର, ମୋହନ ମାଝୀ, ମୋହନ ମାଝୀ ବୋଲତୁ। ବାବୁରେ, ତାକର ବିଷୟ ବାବୁ ଗଦଗଦେଇ ଯାଉଛେ। ସେମାନେ ତାହାକୁ ବିହା ନାଇଁ କରି କରି ଏକେ ପିଏକେ ମାୟାପୁରକେ ପଲେଇ ଗଲେ। ଆଁ? ହଁ। ତାକର ନାଗ ନାଡ଼ି ଫିଟିଛେ କି ନାଇଁ? ବେଶ। ନା ସୁଝିଛେ କି ନାଇଁ? ବେଶ। କିଛି କିଛି ନାଇଁ। କିଛି କିଛି ନାଇଁ। ଏକେ ପିଏକେ ଛୁଆ ଜନମ କରବାର ଉପରକେ ଗଲେ। ଗଲେ ନ। ହେତୁର ଲାଗି ମୁଇଁ କହେସି, ତତେ କହୁଛେଁ ବଲ ତ। ହଁ। ଶାଶ ଘରକେ ଜୁଆଁ କୁନୁଆ ଗଲା, ଆର୍ ଜୁଆଁ ଲାଗି ଶାଶ ଗର୍ଭବତୀ ହେଲା। ତାକର କୀର୍ତ୍ତନ ହଉଛେ ହେନ୍ତା, ବୁଝଲୁ? ହଁ। ଚାନ୍ସ ନାଇନ। ହଁ। ଏ ପିଲେ। ଏ ବାବୁ, କଥା ତୁଇ କାଁ? ବେଶ। ବିଷୟ ଆସବା। ମୋର ଅଭାଗା ସୁନା ପଞ୍ଜୁରୀ, ମୋର ଅଭାଗା ସୁନା ପଞ୍ଜୁରୀ, ପଡ଼ିଛି, ପଡ଼ିଛି, ପଡ଼ିଛି ଖାଲି। ଏ ପିଲେ, କାଁ ବୋଲୁଛେ? ଏ କାଲି ରାତିରେ ମୋ, ହେ ରାତିରେ, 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 ଏ କାଲି ରାତିରେ ମୋ ମନ ପାରା ଯାଇଛି ଚାଲି। ରାତିରେ ମୋ ମନ ପାରା ଯାଇଛି ଚାଲି। ବାବୁରେ। ହଁ। ଗୁଟେ କଥାରେ କହୁଥିଲି ଯେ। ହଁ। ତୋର ଗୁରୁ ଏନ୍ତା ଶିଖେଇଛେ, ତୋତେ ଲାଜ ନାଇଁ ଲାଗବାର କେ? ଅ ରେ ବାଡ଼ି ଦେଲେ ଆ ବୋଲୁଛୁ। ହଁ। ହର୍ଷେ ରେ ଚାରଟେ ଦେଲେ କାଁ ବୋଲସନ୍ କହ ତ? ଆରେ ବେ। ବାବୁରେ, ହେତୁ ଲାଗି କାଁ ବୋଲଛେ? ଗୁରୁ ନ କଲେ ହେ ଅର୍ଜୁନ, କାହିଁ ପାଇବୁ ତତ୍ତ୍ୱ ଜ୍ଞାନ ହେଲା। ଆଇ ତାକର କାଁ କରବୁ ବିନା ଗୁରୁ? ହେ କୁଜକେ ଗୁରୁ କରିଛେ ଯେ କାଣା ପାଏବା? ହେ ତ ବଜାବା ଖାଲି। ଇ କାହିଁ ଆଇଛୁ ତୁଇ ବୋ, ଏ ବାବୁ? ତୁଇ କାହିଁ ଆଇଛୁ ବୋ ତୁଇ? ତୋର ପେଣ୍ଡାଲ ପଡ଼ି ଜାଗା, ତୁଇ ଠିଆ ହ ତ ଧର। ଏଇ, ଚୁପ୍ ପଡ଼, ଚୁପ୍ ପଡ଼। ଗୀତ ଟେ ଗା ବୋଲେ ଗୀତ ବୋଲେ ଗାଇ ନାଇଁ ଜାନେ, ବେଜାର ବେଜାର ହଉଛେ। ଆର୍ ଗୁଟେ କଥା, ଇତା ଲେଖେନ୍ ଗାଇ ପାରବା କାଁ ବୋ ବୋଲତେ ପାଲିଆ, ପାଲିଆ ଟେ ହେଇକି ବଜାର ବଜାର ହଉଛେ ନା ବେ। ତମେ ତ ଇ ପାରେ ଲାଷ୍ଟ ପିଅର କାଏସେ, ତମେ ଉଠବ ତ ଟିକେ ଦେଖମା। ମୋର୍ ସାଙ୍ଗେ କୀର୍ତ୍ତନ କରବ, ତୁମର ଦମ ଅଛେ ବୋଇଲେ କାଁ ଯେ? ବେଶ। ଏ ପିଲେ। ହୋ, କାଲି, କାଲି। ଏ କାଲି ରାତିରେ ମୋ ମନ ପାରା ଯାଇଛି ଚାଲି। କାଲି ରାତିରେ ମୋ ମନ ପାରା ଯାଇଛି ଚାଲି। କାଲି ରାତିରେ ମୋ ମନ ପାରା ଯାଇଛି ଚାଲି। ରାତିରେ ମୋ ମନ ପାରା ଯାଇଛି ଚାଲି। ସକାଳ ପା କୀର୍ତ୍ତନ କମା କହ। ଏନ୍ତା ରଙ୍ଗେ ଯାଉଥିବା। କାଁ ବୋଲଛେ? କାଁ ବୋଲୁଛେ? ଆଜ୍ଞା ଶୁଣିବ ବିଦୁଷ ଜନ ଧୀରେ ଦେଇ ମନ। କାଲି ରାତିରେ ମୋ ମନ ପାରା ଯାଇଛି ଚାଲି। କାଲି ରାତିରେ ମୋ ମନ ପାରା ଯାଇଛି ଚାଲି। ବାବୁରେ। ହଁ। ଆଜ୍ଞା ଏ ଉତ୍ତାରୁ ଯାହା ହେଲା କରିବି ଗାୟନ। କାଲି ରାତିରେ ମୋ ମନ ପାରା ଯାଇଛି ଚାଲି। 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 କାଲି ରାତିରେ ମୋ, ହଁ। ବାବୁରେ। ହଁ। ଭଗବାନ ନାଇଁ ନବ ଦୀପରେ ଥିଲେ ବାବୁ। ସେ ଦୀପ ହଉଛି, ପ୍ରଥମରେ ଗୁଟେ ଦୀପ ହେଇଥିଲା। ବେଶ। ଆଁ? ପହଲା ନବଦୀପ ଗୁଟେ ହେଇଥିଲା। ଗୁଟେ ହେଇଥିଲା। ଗଙ୍ଗା ମାତାଙ୍କର ପ୍ରବାହରେ ନଅଟା ଦୀପ ହେଇଗଲା। ତ ଯେତେବେଲେ ହଁ। ଗଙ୍ଗାଙ୍କ ପ୍ରବାହରୁ, ହଁ। ବୋହି ଯାଇଛେ। ବେଶ। ସେ ଦୀପ ବାବୁ ନଅଟା ଦୀପ ହେଇଛେ। ବେଶ। ହାଁ? ସେ ଦୀପ ଜାନିଥିବେ କି ନାଇଁ ଯେ କେ ଜାନିଛେ? କେ ଜାନିଛେ କାଁ କାଁ ଦୀପ? ଜାନିଥିଲେ ନା କହିଥିତେ କାଁ? ବେଶ। ତ ବାବୁରେ। ହଁ। ମୋର୍ ନାନୀ ଘରେ ନେଇ ଗଲେ ନ। ପ୍ରଭୁ ଗର୍ଭବାସ। ବେଶ, ବେଶ, ଜନମ। ମାଙ୍କ ଗର୍ଭରେ ରହିଲେ ନ। ବେଶ। ହେଲେ ଗୁଟେ କଥା ବାବୁ, ଆମରଟା ହେନ୍ତା ନା ଆସେ। ହଁ। ଆମରଟା ଯାହା ଯିବା ଟିକନିକ। ଚାଲୁ। ପୁରାଣ ହିସାବେ ଯିବା। ଚାଲୁ। ଆରେ ଡେଗା ଉଧଲା କରି ଆମେ ନାଇଁ ଗାଇ ଜାନୁ। ବେଶ। ବାବୁରେ, ହଁ। ଯେତେବେଲେ ଜଗନ୍ନାଥ ମିଶ୍ର ପାଠ ପଢ଼ଉଥିଲେ, ହଁ। ପଢ଼ି ଯାଇଥିଲେ। ବେଶ। ସରି, ସେତେବେଲେ ନୀଳାମ୍ବର ଚକ୍ରବର୍ତ୍ତୀ ବାବୁ ହେଡମାଷ୍ଟର ଥିଲେ। ବେଶ। ଯେତେବେଲେ ଜଗନ୍ନାଥ ମିଶ୍ରଙ୍କର ପାଠ ପଢ଼ା ଦେଖିକରି, ଭଲ ଗୁଣ ଦେଖିକରି, ବେଶ। ତ ଏନେ ଜଗନ୍ନାଥ ମିଶ୍ର କାଁ କରିଛନ୍? କାଁ କରିଛନ୍? ଯେ ମୋର୍ ଝିକେ ଦେଲେ। ବେଶ। ଇତା ଲେଖେନ୍ ପିଲାଟେ ମୁଇଁ ନୁରୁଥିଲି, ଆର୍ ଇତାକେ ମୋର୍ ଝିକେ ଦେଲେ ମୋର୍ ଝି ସୁଖେ ରହେବା ବୋଲି କରି ଆଜ୍ ମନେ ଚିନ୍ତା କରୁଛନ୍। ବାବୁରେ। ହଁ। ଛାନ୍ଦ ମିତାନ ଆସବା ବାବୁ। ତାପରେ ଆସବା। କାଁ ବୋଲଛେ? କାଁ ବୋଲୁଛେ? ଆରେ ମନେ କଲେ ସ୍ଥିର ଜ୍ଞାନୀ ନୀଳାମ୍ବର। ଆରେ ମନେ କଲେ ସ୍ଥିର ଜ୍ଞାନୀ ନୀଳାମ୍ବର। ଆରେ ଝିଅକୁ ଦେବି ବିବାହ। ଆରେ ଝିଅକୁ ଦେବେ ବିବାହ। ଏ ପିଲେ। ଓ। ନାତି ବି ଆସବା। ହଁ। ଆରେ ମନେ କଲେ ସ୍ଥିର ଜ୍ଞାନୀ ନୀଳାମ୍ବର। ଏ ମନେ କଲେ ସ୍ଥିର ଜ୍ଞାନୀ ନୀଳାମ୍ବର। ଆରେ ମନେ କଲେ ସ୍ଥିର ଜ୍ଞାନୀ ନୀଳାମ୍ବର। ଏ ମନେ କଲେ ସ୍ଥିର ଜ୍ଞାନୀ ନୀଳାମ୍ବର। ଝିଅକୁ ଦେବେ ବିବାହ। ଝିଅକୁ ଦେବେ ବିବାହ ସୁଜନେ। ଝିଅକୁ ଦେବେ ବିବାହ। ବାବୁରେ। ହଁ। ହେନ୍ତା ବୋଲି କରି। ବେଶ। ତ ଇନ ପ୍ରସ୍ତାବ ଚାଲିଛେ। ବେଶ। ତ ବାବୁରେ, ଯେତେବେଲେ ବିହା ପ୍ରସ୍ତାବ ଚାଲିଛେ, ବେଶ। ଇ ସମୟରେ କାଁ ହେଇଛେ? କାଣା ହେଇଛେ? ଯେ ଜଗନ୍ନାଥ ମିଶ୍ର ଏବଂ ସତୀ ରାଣୀଙ୍କର ନାଗ ନାଡ଼ି ନାଇଁ ଫିଟି। ନାଇଁ ଫିଟି। ଆଁ? ହଁ। ନାଗ ନାଡ଼ି ନାଇଁ ଫିଟି। ବେଶ। ହେଲେ ବ୍ରାହ୍ମଣ ମାନଙ୍କର ବାବୁ ଚନ୍ଦ୍ର ଶୁଦ୍ଧି ଥିଲେ ନାଗ ନାଡ଼ି ନାଇଁ ଫିଟିଲେ ବୋଲେ ବିହା ଆସ। ବେଶ। ଆଁ? ହଁ। ତ ବାବୁରେ, ହେଥିର୍ ଲାଗି କାଁ ଅଛେ? ହେ ଆଜି ସତୀ ରାଣୀ ବିବାହଘରରେ ଦିଶେ କେଡ଼େ ସୁନ୍ଦର। ହେ ଆଜି ସତୀ ଦେବୀର ବିବାହଘରରେ ଦିଶେ କେଡ଼େ ସୁନ୍ଦର। ହଁ। ଚାଲୁ। ହେ ଆଜି ସତୀ ରାଣୀ ବିବାହଘରରେ ଦିଶେ କେଡ଼େ ସୁନ୍ଦର। ହେ ଆଜି ସତୀ ରାଣୀର ବିବାହଘରରେ ଦିଶେ କେଡ଼େ ସୁନ୍ଦର। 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 ହେନ୍ତା ଅଛେ। କାଁ ବୋଲୁଛେ? କାଁ ବୋଲୁଛେ? କାଁ ବୋଲୁଛେ? ଦେଖ ଆସିଗଲା ବର ବେଗେ ସଜ ବାଜ କର, ବେଗେ ସଜ। ଆସିଗଲା ବର ବେଗେ ସଜ ବାଜ କର। ଦେଖ ଆସିଗଲା ବର ବେଗେ ସଜ ବାଜ କର, ବେଗେ ସଜ ବାଜ କର। ବାବୁରେ। ହଁ, ଗର୍ଜି ଗର୍ଜି ଉଠୁଛେ ନଦିଆ ପୁରରେ, ଦିଶେ କେଡ଼େ ସୁନ୍ଦର। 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 ବିଷୟବସ୍ତୁ। ବାବୁରେ, ଇ ସମୟରେ ବିହା ସରି ଯାଇଛେ। ବେଶ। ତ କାଣା ଅଛେ? କାଣା ଅଛେ? ଆରେ ଅନ୍ତ ଦ୍ୱୀପ ସୀମାନ୍ତରେ ଅଛି ମାୟାପୁର, ସେ ସ୍ଥାନେ ଯାଇ ରହିଲେ ସଚୀ ମିଶ୍ର ବର। ସେ ସ୍ଥାନେ ଯାଇ ରହିଲେ ସଚୀ ମିଶ୍ର ବର। ସେ ସ୍ଥାନେ ଯାଇ ରହିଲେ ସଚୀ ମିଶ୍ର ବର। ଏ ପିଲେ। ଓ। ଆରେ ଅନ୍ତ ଦ୍ୱୀପ ସୀମାନ୍ତରେ ଅଛି ମାୟାପୁର, ସେ ସ୍ଥାନେ ଯାଇ ରହିଲେ ସଚୀ ମିଶ୍ର ବର। ସେ ସ୍ଥାନେ ଯାଇ ରହିଲେ ସଚୀ ମିଶ୍ର ବର। ସେ ସ୍ଥାନେ ଯାଇ ରହିଲେ ସଚୀ ମିଶ୍ର ବର। ବାବୁରେ। ହଁ। ତ ଇନ କାଣା ଅଛେ? ଯେନ ରହିଛନ୍। ବେଶ। ତ ସଚୀ ରାଣୀଙ୍କ ଗର୍ଭରୁ ଅଷ୍ଟକନ୍ୟା ବାବୁ ଜନ୍ମ ହେଇକରି ମରି ଯାଇଛନ୍। ହଁ। ତ ଗୋଟେ ପୁତ୍ର ଜନ୍ମ ହେଇଥିଲେ ବାବୁ। ହଁ। ବିଶ୍ୱରୂପ ନାମେ। ବେଶ। ସେ ବାଲ୍ୟରୁ ବାବୁ ଗୃହ ତ୍ୟାଜି କରି ପଲେଇଛନ୍। ବେଶ। ହେଁ? ହଁ। ତାପରେ ତ ଇନ କାଁ ହେଇଛେ? କାଣା ହେଇଛେ? ବହୁତ ଦିନ ବିତି ଯାଇଛେ ବାବୁ। ବେଶ। ଦିନେ କାଁ ହେଇଛେ? ଆରେ ଶଙ୍ଖ ଚକ୍ର ଗଦା ପଦ୍ମ ହସ୍ତେ ଧରି କରି। ଆରେ ବୋଲନ୍ତି ଗୋ ଗର୍ଭେ ମାତା। ଓ। ହଁ। ବେଶ। ଶାରଦୀୟ ଗୋ ତୁ। ଓ ମାରେ। ବାବୁରେ, ଭଗବାନ ଶଙ୍ଖ ଚକ୍ର ଗଦା ପଦ୍ମ ଧରି କରି ଆଜି ମାଙ୍କର ପାଖକୁ ଆଇଛନ୍। ତ ଇନ ବାବୁ କହିଛନ୍, ଗୋ ମା, ତମର ଗର୍ଭରେ ମତେ ସ୍ଥାନ ଦିଅ। ହାଁ? ହଁ। ଯେ ଆଜିଠାରୁ ହୋଇବି ମା ତୁମରି କୁମର, ବେଶ। ହରି ନାମ ପ୍ରଚାରିବି ସାରା ଜଗତର ବୋଲଛନ୍ ବାବୁ। ବେଶ, ବେଶ। ତ ଏଇଟା ଯେତେବେଲେ, ହଁ, ମା ଶୋଇଛନ୍, ବେଶ। ତ ଇନ ସ୍ୱପ୍ନରେ ଦେଖିଛନ୍ ବାବୁ। ଚାଲୁ, ଚାଲୁ। ଆର୍ କହିଛନ୍ ତାକର ସ୍ୱାମୀକେ। କାଁ ବୋଲୁଛନ୍? ବୋଲନ୍ତି ହେ ନାଥ ଶୁଣ ମୋ ବଚନ, ଆଜ ଦେଖିଲି ସପନ, ନିଦ୍ରା ଯାଇଥିଲି ପ୍ରଭୁଙ୍କୁ ଦେଖିଲି, ବୋଲନ୍ତି ମତେ ବଚନ। ବଚନ। ହାଁ? ହଁ। ତ ଇ ସମୟରେ ହେନ୍ତା ବୋଲି କରି ଭଗବାନ କହିଛନ୍ ମତେ ବୋଲିଛନ୍ ବାବୁ। ବେଶ। बोल भाई प्रेम से। ରାଧେ ଶ୍ୟାମ। ତାପରେ ଇନ କାଣା ହେଇଛେ? କାଣା ହେଇଛେ? ହେ ପିଣ୍ଡ ସଞ୍ଚରି ସଚୀ ଗର୍ଭେ ଅବତରି, ସେ ଦଇତାରି ସଚୀ ଗର୍ଭେ ଅବତରି। ପିଣ୍ଡ ସଞ୍ଚରି ସଚୀ ଗର୍ଭେ ଅବତରି, ପିଣ୍ଡ ସଞ୍ଚରି ସଚୀ ଗର୍ଭେ ଅବତରି। ବାବୁରେ, କେନ୍ତା ଶୁଆ? ପ୍ରଥମ ମାସରେ ପ୍ରଭୁ ଜଳ ବିମ୍ବ ହୋୟା। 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 ବାବୁରେ, ହଁ। ପ୍ରଥମ ମାସରେ ପ୍ରଭୁ ଜଳ ବିମ୍ବ ହୋୟା। ବେଶ। ତାପରେ କାଣା ଅଛେ? କାଣା ଅଛେ? ଆରେ ଦ୍ୱିତୀୟ କମଳ ନେତ୍ରେ ରହିଲା ମୁଦିଆ। ଏ ଦ୍ୱିତୀୟ କମଳ ନେତ୍ରେ ରହିଲା ମୁଦିଆ। ତୃତୀୟ ମାସେ ତ ହେଲା ଅନଳ ବରଣ। ଚତୁର୍ଥ ମାସରେ କଲ ପିଣ୍ଡ ସଞ୍ଚରଣ। ପିଣ୍ଡ ସଞ୍ଚରି ସତୀ ଗର୍ଭେ ଅବତରି। ସେ ଦଇତାରି ସତୀ ଗର୍ଭେ ଅବତରି, ସେ ଦଇତାରି ସତୀ ଗର୍ଭେ ଅବତରି, ପିଣ୍ଡ ସଞ୍ଚରି ସତୀ ଗର୍ଭେ ଅବତରି, ପିଣ୍ଡ ସଞ୍ଚରି ସତୀ ଗର୍ଭେ ଅବତରି। ବାବୁରେ, ହଁ। ଚତୁର୍ଥ ମାସରେ ପିଣ୍ଡ ସଞ୍ଚରଣ କରିଛନ୍ ଭଗବାନ। ଆର୍ କାଁ ହେଇଛେ? କାଁ ବୋଲଛନ୍? ପଞ୍ଚମେ ପଞ୍ଚ ପୁରାଣ ରୂପରେ ଗଠନ, ପଞ୍ଚମେ ପଞ୍ଚ ପୁରାଣ ରୂପରେ ଗଠନ, ଷଷ୍ଠରେ 72 ନାରୀ ଖଞ୍ଜିଲା କଲ୍ୟାଣ, ଷଷ୍ଠରେ 72 ନାରୀ ଖଞ୍ଜିଲା କଲ୍ୟାଣ, ସପ୍ତମ ମାସରେ ମାଏ ଆଲସ କଲ ଅଙ୍ଗ, ଅଷ୍ଟ ମାସେ ବୋଲାଇଲ ପ୍ରେମର ତରଙ୍ଗ, ପିଣ୍ଡ ସଞ୍ଚରି ସତୀ ଗର୍ଭେ ଅବତରି। ସେ ଦଇତାରି ସତୀ ଗର୍ଭେ ଅବତରି, ସେ ଦଇତାରି ସତୀ ଗର୍ଭେ ଅବତରି, ସେ ଦଇତାରି ସତୀ ଗର୍ଭେ ଅବତରି, ସେ ଦଇତାରି ସତୀ ଗର୍ଭେ ଅବତରି। ବାବୁରେ, ହଁ, 8 ମାସ ପଲେଇ 8 ମାସ ପଲେଇ ଯାଇଛେ। ବେଶ। ତାପରେ କାଣା ଅଛେ? ଆରେ ନବ ମାସ ନିଶି ଦିନ ଉଦରେ ଧରିଲ, ନବ ମାସ ନିଶି ଦିନ ଉଦରେ ଧରିଲ। ଏ ପିଲେ, ପିଲେ ବୋ, ଏ ନବ ମାସ ନିଶି ଦିନ ଉଦରେ ଧରିଲ। ଏ ପିଲେ, ପିଲେ ବୋ। ଆରେ 10 ମାସ ହେଲା ପ୍ରଭୁ ଜନମ ନୋହିଲ, ପିଣ୍ଡ ସଞ୍ଚରି ସତୀ ଗର୍ଭେ ଅବତରି, ସେ ଦଇତାରି ସତୀ ଗର୍ଭେ ଅବତରି, ସେ ଦଇତାରି ସତୀ ଗର୍ଭେ ଅବତରି। 11, 12, 13 ମାସ ପଲେଇ ଯାଇଛେ। ତ ଇନ କାଁ ହେଇଛେ? ହେଇଛେ। ଆରେ ଏକାନ୍ତ ସ୍ଥାନରେ ବିସ୍ମିତ ମନରେ ଶଚୀ କରନ୍ତି ଭାବନା। ଆରେ କିଏ ତୁରେ ଧନ ମୋ ଗର୍ଭେ ରହିଣ? ଓ, ଓ, ଆର୍ ଦେଉଛୁ ଦୁଃଖ ଯନ୍ତ୍ରଣା। ବାବୁରେ, ତୋର ଶଚୀ ରାଣୀ ଚିନ୍ତା କରିଛନ୍, ମୋର୍ ନାନୀ ଘରେ ଆଗକେ ନେବେ ନାଇଁ କାଁ? बोल भाई प्रेम से। ରସ ଜାମୁ ଡାଲି ହେମାନେ ଗାଇଥିଲେ, ଆରତି ଗା ଗା ତ। ଦେଖ ମାଡ଼ି କେନ୍ତା ନାଚସନ୍ ଯେ। ଚାଲୁ, ଚାଲୁ। ବାବୁରେ। ହଁ। ଇଟା ରଙ୍ଗୀନ କୀର୍ତ୍ତନ ହେ। ହଁ। ଆର୍ ଠିଆ ହେଇଥିଲେ ନା ହୁଏ। ଏ ପିଲେ, କ୍ୟା ବୋଲଛେ? ହଁ। ଏ ବାଜା ବାଲା। ବଜା ଟିକେ ବଜା। ହଁ। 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 ମୋର୍ ଗଲାର୍ ମାଲି ରେ, ଏ ମୋର୍ ଏ ରସ ଜାମୁ ଡାଲି ରେ, ଏ ମୋର୍ ଗଲାର୍ ମାଲି। ରସ ଜାମୁ ଡାଲି ରେ, କାନୁ ଗଲାର୍ ମାଲି। ରସ ଜାମୁ ଡାଲି ରେ, କାନୁ ଗଲାର୍ ମାଲି। ରସ ଜାମୁ ଡାଲି ରେ, କାନୁ ଗଲାର୍ ମାଲି। ନାଚି ହେବା? ବାବୁରେ। କାଁ ବୋଲୁଛେ? ତାକର୍ ଗୀତ୍ ରିପିଟ୍ କଲେ କହେବେ। ହଁ। ଆଁ? ଆକ୍ଟିଂ ଦେଖେଇ ଦେଲା ଏଟା। ଏନ୍ତା ହେବାର୍ କଥା, ଠିଆ ହେଇଥିଲେ ନା ହୁଏ। ଏ ପିନ୍ ଦେ, ଚାରିଟା ପାଞ୍ଚଟା ଦେ। ହଁ। ତମକୁ ମୁଇଁ କହେଲି ବଡ଼ରମା ଘାଟି ଡେଗି ଯାଅ ବୋଲି, ମତେ କହୁଛି ସେ। ତମକୁ ଆମର କାଁ ଦରକାର କହିଛି ମୁଇଁ? ବାବୁରେ। ପଇସା ଯଦି ପତର ଦେ କହେବୁ। ଏ ମୋର୍ ନାନୀକେ କହେଲେ ଦେସି 10-20। ହେତ୍କି ସୁନ୍ଦରା ଯଦି ଅଛନ୍ ତାକର୍ ପିଲା। ପିନ, ପିନ। ଆରେ ଥପାପାଲିରୁ କାଁ ହେଲା ଯେ ଖେଦି ଦେବେ? ହଁ। ନାଚି ଯାଇଥିବ ଆର୍ ଖେଦି ଦେବେ। ଚାନ୍ସ ନାଇନ। ଜାଲ ଦେଇ ଦେବା, ପଇସା ଧରି କରି ଆଇବୁ। ଏ ବିହାରୀର କ୍ୱାଲିଟି ଅଛେ। ହେନ ମୋର୍ ପୋଷ୍ଟର ଲାଗି ହେମାନେ ନାଚବେ। ମୋର୍ ପୋଷ୍ଟର ଲାଗି ହେମାନେ ନାଚବେ, ନାକ ପିଟନ୍। ହେଁ? ମୋର୍ ପୋଷ୍ଟର ଲାଗିଛେ, ହେନ ଏକୁ ପିଟବେ ନାଇଁ। ଦବଡ଼ା ତେଲ ପିଟବେ, ହେନ ଟଣ୍ଟି ଚିପିଥିଲେ ନ, ମତେ ଫୋନ କରିଥିଲେ। ଆମକୁ ମହରା କହୁଛନ୍। ବେଶ। ଇଛିନି ତମକୁ ମହରା କୁହାମୁ, ଏକା ଫେପଲେ ଫୁପଲା କରି ପଡ଼ିଥିବ। ଏ ପିଲେ, କାଁ ବୋଲୁଛେ ଗୀତ ଦେଖ। 4 ଦିନର ଟିଆ ଦେଇ ମଥୁରା ଗଲୁ। ତୋରି ରାଧାକେ କାହ୍ନୁ କେନ୍ତା ଭୁଲି ଗଲୁ ରେ। ମହରା, ମହରା ରେ। ଖାଇଦେଲେ ହେତକନ୍ ଫେପଲଉଥିବ। ବାବୁରେ। ମହରା ରେ, ଖାଇଦେଲେ ହେତକନ୍ ଫେପଲଉଥିବ। ଗୁରୁ ଗୁରୁ ଏ ବୋଲଛେ। ଗୁରୁ ଗୁରୁ ଏ। ହଁ? ଏ ପିଲେ। 4 ଦିନ ଟିଆ ଦେଇ ମଥୁରା ଗଲୁ। ଗୀତ। ତୋରି ରାଧାକେ କାହ୍ନୁ କେନ୍ତା ଭୁଲି ଗଲୁ ରେ। କହୁଛେ। ତଇନ କହୁଛ ରାଧା। 4 ଦିନ ଟିଆ ଦେଇ ମଥୁରା ଗଲୁ। 4 ଦିନ ଟିଆ ଦେଇ ମଥୁରା ଗଲୁ। 4 ଦିନ ଟିଆ ଦେଇ ମଥୁରା ଗଲୁ। ଏ 4 ଦିନ ଟିଆ ଦେଇ ମଥୁରା ଗଲୁ। ତୋରି ରାଧାକେ କାଲୁ କେନ୍ତା ଭୁଲି ଗଲୁ ରେ। ହଁ। ରେ। କହିଦେଲେ କେ ଜାନି। ଅହରା, ଅହରା ରେ, ଖାଇ ଅହରା, ଅହରା ରେ, ଖାଇଦେଲେ ଜନ୍ ସେ ବୁଲଉଥିବୁ। କାଁ ବୋଲଛେ ବାବୁ? କାଁ ବୋଲୁଛେ? ଆରେ 2 ଦିନିଆ, ହଁ, ପ୍ରୀତି କରି ଛାଡ଼ି ନାଇଁ ଦେବୁ। ଏ 2 ଦିନିଆ ପ୍ରୀତି କରି ହାତ ନାଇଁ ଛାଡ଼ି ଦେବୁ। 2 ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଦେବୁ। ଏ 2 ଦିନିଆ ପ୍ରୀତି କରି ହାତ ନାଇଁ ଛାଡ଼ି ଦେବୁ। ମୋର୍ ଜୀବନ ବିଷ ବନ୍ଦୀ ଅଧୁରେ ରହିଥିବୁ। ଏ ଦେଖ। ହେନ୍ତା ଅଛେ। ହଁ। ଆରେ ମୋରା, ମୋରା ରେ, ଖାଇଦେମି ତୁଇ ବି ଜାନିଥିବୁ। ମୋରା, ମୋରା ରେ, ଖାଇଦେଲେ କେ ଜାନିଥିବୁ। ମୋରା, ମୋରା ରେ, ଖାଇଦେଲେ କେ ଜାନିଥିବୁ। ମୋରା, ମୋରା ରେ, ଖାଇଦେଲେ କେ ଜାନିଥିବୁ। ବାବୁରେ। ହଁ। ଅନ୍ତରା କାଁ ବୋଲଛେ? କାଁ ବୋଲୁଛେ? ଆରେ ତୋତେ ଆଶା କରି ସାରା ଦୁନିଆକେ ଭୁଲିଛେ ମୁଇଁ। ତୋତେ ଆଶା କରି ସାରା ଦୁନିଆକେ ଭୁଲିଛେ ମୁଇଁ।